Hey, please, do you have your tongue? Why not? Do you know? Do you go by me? Do you go by me? Why not? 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 Why ดูแลบ่าเลี้ยงเป็ดไปเลยเข้าไปได้ไปเอาป้อมมาเลยเฮ้ยยีรอยีรอทำไมโน้ตมาเลยเนาะวันตู้บ่าครับเนี่ย วันตู้มาเนี่ยยี่ก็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 ยี
Two over. Five. Two over. Long Lua, Long Lua, Long Lua, Miara, we pay the way. Going. Oh, no, going. Bailing at all. Do I, Mavia? What do I? You know, Simon, who are you? One, two, You are, Three, two, hey, David. Deoji. Deoji Mama, yeah, Deoji Mama. Deo Baba, yeah. Deoji, is it, Deoji? Three over, I'm not dead, yeah. Yeah, มาตัวเหรอเปล่าเนี่ยเนี่ยกับมูน่ะมาลอกไปบ้านน่ะเดเมมาเฮ้ยก็มาเลยครับ
3 over ပဲဗျာ3 over ဝေကြာပါတယ်ဗျာကြာတယ်ဟေ့ဗျာဖိုး3ပါဗျာကျွန်မမိုးဝေးတော့တယ်ထင်လားဝေးနေရတယ်ကြာတယ်ဗျာကြာတယ်ဗျာဟုတ်ကြာတယ်ဗျာဘူကဘယ်သူကတော့လည်းဘယ်သူပါပဲဖိုး3ပါဖိုး3ပါไฟดีบาเปียชุบอไตส่วนเนาะยงบ่าวเปก้องต้องไฟไฟ3บาไฟ3เนี่ยตาบ่าวชุบก็รอชุบนี่ไปเนี่ยบาดิเฮ้ยเดี๋ยวจิเอ้านี่เมเปไลน์เลยถั่วลาไหนเนาะเฮ้านี่ย่อนี่ยีไม่ตาอูล่ะก่อนเนี่ยยีไม่ใช่ป่าวไต่ละโอ้พี่ๆพี่ๆสอก็ล้อนาก่อนนี่อามิโอเมโรโลตอดาไอ้นี่ก็ไม่รู้หรอกဟုတ်ပါတယ်ဗျတယောက်ကြီးလောနေပါတယ်ဟုတ်ကဲ့ပါမင်္ဂလာပါဗျပြန်ဆက်မယ်ဗျ fight 3ပါဘာမှသုံးမှာပါဗျကောင်းကွာဟုတ်ကဲ့ပါကိုကျေရေးဘာရတော့မသိပါဘူးဗျကိုနော်ကိုလည်းမသိပါဘူးဗျကျွန်တော်ဒီမှာတော့ဆရာကျောင်းခေါ်လိုက်ကျောင်းဆရာခေါ်လိုက်ကိုနေမယ်ကိုလည်းမမှန်းမိတော့ဘူးကျွန်တော်3နှစ်လောက်ရှိပြီဖြစ်ပြကလေးကကြာလာတော့ဝိုက်တယ်ဝိုက်တယ်ဟိုမှာတိုင်းတခုံးပေါ့ဆယ်ဆုံးပြမှာကျောင်းဆရာဆိုဟုတ်ကဲ့ပါဗျာကျောင်းဆရာဆိုပါလေဗျာဟုတ်ပါဗျဟိုဘက်ဒီပဲမြောက်ပါဆိုင်းဘူဟုတ်ကဲ့ဗျချုပ်ကြောက်တယ်တဲ့ဟိုဘက်ကလည်းပိုင်းနေကြောက်တယ်ဘူးဒူပါဗျဟိုဘက်ကိုကြီးပါချုပ်နေလို့ဘာပဲဝင်နေပါ့ဟိုဘက်ကကိုင်းနေမရဘူးလားဘာတော့ဘာဝင်ပါလဲဘာဝင်ပါလဲပေါ်လို့ရှိပြီဟုတ်လေကကြီးနဲ့လीရှိတယ်တဲ့အဲ့ဟိုမက်ကကွာသွားပါပြီဗျ fight 3ပါဩအဲ့လိုလားဆိုင်းဘူအေးပါအေးပါသစ်တည်းပါဗျာတိုင်းလို့မလွယ်ပါဘူးဗျာမလွယ်တော့ပါဘူးမလွယ်တော့ပေါ်ပါပဲရထွက်လာပါလိုက်သစ်တည်းပါဗျာသစ်တည်းပါဩမဟုတ်ပါဘူးဒီစော်ရေးကဲမာနေကเดมาคัดตาเลยเปียซาเวดีก็อัพดิบาโห3 10บาครับโอเคครับซาเวดีอัพดิบาเดมาคัดตาคือสกายอุปุจิครับตําโดเลยโกนฮะเบคันญีญะเลยเยอะเลยเข้ามาเลยครับหัวแบกก็เลยอ๋อจ้างเลยครับจีเบเล่ไปเลยครับชาเจก็ต้องเลยครับ3 3บาอัพก็ตอกว่าไปยายีโยเฮ้ยเสร็จแล้วไปครับ 73 บาครับ 73 บาครับก็ได้เอาเฮ็ดเลยครับ 73 ไทยก็นี่อาเปิ้ลได้ยาบาเลยครับ US เนี่ยแหละอาเปิ้ลยาบา UK เนี่ยแหละอาเปิ้ลยาบาหาเดียวจี้อ่ะไม่ไปลงหรอกว่ะကျုပ်ကြီးอ่ะမိုက်လိုက်တာတယုတ်ကြီးอ่ะတကယ်ရေးတွေရရေးတွေရရေးကြီးอ่ะတော့ယုတ်ကြီးอ่ะဟင်ဒီမောင်နော်ဟာလာစက်ပြပါအေးပါပါအေးဒီလေးကကိုလိုက်ဝင်ဟုတ်ဟုတ်တော့ရှိပါလေဗျအတော့လည်းပြင်ကြောက်သွားမှာဆိုလို့မပြတ်ပါဘူး
ကောင်းတောင်ကျွန်တော်မျက်နှာကိုပေးမမြင်ဘူးကျွန်တော်ဒီဒီနေဟုတ်တယ်ဗျာဒီကြောက်ကကြီးကကိုကတော့စီးနေတဲ့အတွက်ကြောင့်စတော့စီးနိုင်စားတော့တယ်ပါတယ်ဗျာဒီကြီးကဘိုင်လုံးကနေရပြောင်းသွားပြီကထိုးရတာဘာလို့လဲဖိုင်တာအော်ခုနနေစုရလို့ပါကဲအမလူတွေလို့ပါတယ်ဗျာအော်မာရေဝါဟုတ်လေကကကြီးလေးဘယ်နဲ့နေစင်ဘယ်နဲ့ထောင်သွားပါလေဗျာဒီကစာဝေးထိုးရယ်အောင်ကြိုက်ပါ83ပါဟုတ်ပါပါအဲ့ဒီနေပါဟုတ်ပါဒီလေးစုတော့ကတော့မင်းလည်းတည်ဘောကလေးလေးစေးပဲဒီကလေးတိုင်ရောက်ပါတဲတမ်းတော့ဆွဲချင်ကျွန်တော်ခဏဘယ်ပေါ်ပါဘယ်လိုမပေါ့ဘူးไอ้ตรีบาเปีย9ตรีบาเปียชกก็ปอกไป9ตรีบาโกมอยี่ปลาตอกนี่บาเด้โกมอยี่ถ้าปีเนี่ยออนซอเยเบแบกเอก็เอแบกก็ลีตาดีเอ้บันดูไปว่าละพี่ว่าแค่ปีเนี่ยเอาดูเนี่ยเบเบแบบนี้ก็ไม่ได้ทีละทีนูกลิ้งไปเลยนูก็หาจอกนี่9ทีบาเปียไม่อยากโกยไก่ฮะ3 9บาเปียนายตรีบาเปียนายตรีนายตรีนายตรีชิมวะดิโดชิมวะนายตรีอ่าพี่บอดิแม่ดิแม่ช่วยเอาพี่บอเมเจ้าเนี่ยเนาะเฮ้ยลูกกว่าช้าไปโซ่อ่ะลูกเนี่ยเข้าไปลูกโกตั่นน่ะลูกโมยโมยดาเว่โดเม่โอลูกโกตั่นน่ะโกโมยอ่ะแกบอกน่ะเนาะကျွန်တော်ကရှိတယ်။ဟုတ်ပါရှိတယ်။ဒါကိုပို့ရတယ်။4 9ပါဗျ။4 9ပါဗျ။အေးပါนายพูดว่าจะดีไปเลยเนี่ยมาไม่ได้โหเองตุ๊ดะชุบไปพี่พูดอ่ะตุ๊ดะชุบไปว่าก็ไม่พอหรอกเปล่ากูจ่อลิ้นสุดแล้วก็ปั่นชิงก็ตีออกลูกก็ก็มาเลยนะเช็ดทุบหาปอกดอกดีท้ายอ่ะไปไหนมากมอยย่อเยยโยมาเยกมอยเฮ้ยเยยโยมาย่อเอ้ยใต้แล้วก็ด้วยเยยปูแลย่อအားနေသူအပေးပါအားနေသူအပေးပါဘာလို့ရေမရှိတော့မလို့စင့်ရလိုက်ခါကွာအမှန်တူအားနေသူကရုံးငင်းနေဖြစ်ကုန်တယ်ကောင်းတဲ့ပေါ်ရေးတဲ့ရှင်ညာမဟုတ်ကတယောက်ကြီးပြာသွားတော့ညီတော်ကစိတ်ခ
ခုပါဖြစ်ဘူးဟုတ်ပါတယ်အဲ့ဘက်ကောင်းပါလူကြီးရဲ့ဖိုင်တိုင်းမှာဒီတော့ဟာကြည့်ပြီအဲ့မှာကြည့်ပြီကောင်းပါတယ်ကွာကောင်းပါတယ်ဗျာဘာလို့ပြင်းရတာလဲဘာကြောင့်ကြည့်တယ်ဟဲ့ချုပ်ကလည်းမဟုတ်ပါဘူးဘယ်လိုဖြစ်လဲခုံးကိုကင်ကြီးတော့သားပြင်းနဲ့သူကိုကြိုက်တယ်နောက်ပြီးတော့ဒီကမှဒီကမှမီးမီးရယ်ပြောနေไฟแทมมาอ๋อดาวไฟเยอะเลยโอ้ยโดนยาวพี่หมอพี่หมอเตจีโหดน่าเลยดีกว่าไหนมาไหนมาพันละโซ่เอ้ยโหจะโหเก็บไว้มาจ่อจ่อเลยอ่ะเอ้ยเอ้ยไอ้หนูเล่าได้กูโหยากกว่าไหนไม่ยากมาไปเลยไปเลย1 5ပါဗျာเลเวน5กว่าครับ11 5เลเวน5ถูกป่ะครับ5เลเวนมาครับ5เลเวนเว้ยไปเลยครับชูก็จะซุบตัดน่ะครับอ้าก้องมาเลยครับก้องมาเลยครับကမော်ကြီးကလက်ခုပ်မတီးပါဘူးညာကမော်ကြီးကတော့
11 5 ပါ တော်ဆင်းလဲမဲမှာဗျာစစ်စားရှိပါတော်မဲမရှိပါမစစ်လဲပဲမှာဗျာဈာန်ရောင်းလို့ဘယ်လိုဒီဘလူးရပါလဲဘယ်မှာမဟုတ်ဘူးဘယ်ပေးပါ့မလဲဗျာတူတက်ပါကြီးကိုလိုက်ဆက်သွားပါလေဗျာကကြီးသားပဲပါအကြံနဲ့လမ်းပြန်တာခုံးကြော်လို့ရတယ်ဟုတ်ပါတယ်ဗျအဲ့ဒါကနေလာမလားဟုတ်ပါတယ်ဗျယင်တာတော့ယင်ပါတယ်ဗျမပေးကျန်းတော့ပါတယ်ဆော့ဘွေရကြည့်ရတာမပြန်ကပ်ပါနဲ့ကြည့်လို့ပေါ့ဟာတဲဝင်လဲမှာကကြီးကအားထည့်ဝင်ဘူးနေတဲ့အတိုင်းမဟုတ်ပါနဲ့ဗျ။ပေါင်းပါနဲ့ဗျ။ဟာတေကြီးကဟုတ်ကြတယ်ကြောင်းလို့ပါလို့ငုံမဲရရှိတော့ဟုတ်ပါဘုရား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 ဘုရပါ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 ပ
ကကြီးကျူးတာဟုတ်ပါတယ်ဗျကကြီးကျူးတာပါတယ်ကောင်းပါတယ်ဗျဟာတော့တိုင်းเซเว่นด้วยว่ะก้าวมาดิครับกะจีอ่ะก้าวมาดิครับပေါင်းတယ်ဗျာဟာဟုတ်ပါဘူးအဲ့တော့ဘုရားလေးရောင်းလို့ပြီဘောလုံးအောင်ကဲရရရရရရကောင်းပါတယ်ဗျာပေါင်းသွားပါတယ်ဗျာကကြီးနိုင်ရမယ်ဟုတ်ပါတယ်ဗျာကကြီးနိုင်ပါပါဒီပွဲရတော့ကောင်းပါလေဗျာဒီဘက်ကလည်းနိုင်တာဒီပါဗျာကောင်းပါလေဒီဘက်ဒီဘက်သခိုင်းအုပ်ဖို့ချင်းကွင်းမှာခတ်နေကြတာပါဗျာတော့မီးရတော့ချောနေဝါငင်တက်တာဒီပါဗျတိုင်းအောင်ပါပါလေဟေးဟေးဟုတ်ကဲ့ရသားပြကြအောင်အဲ့ဘေးလေးကဆိုင်တယ်။အဲ့ဘေးလေးကဟိုကသာပြတော့တော့။တန်တာတီးပါဗျ။အချုံးမအောင်ဗျ။ဘယ်နှလုံးရှိနေပြီလဲ ။ဟာ။ပြုတ်ကြီးလုံးပေါင်းနေရတော့ကွာ။ဘောမယ်။အော်ဘိုင်လုံး။အော်ဘိုင်လုံး။ဒီကွဲအကောင်လုံးသွားတာဒီကောင်လဲဒီပါဆိုရင်ဘိုင်နာ။
ကောင်းတဲ့အောင်လန်ထုတ်ပြည်တယ်။ဟုတ်တာလေကတည်းကလေဘာလဲခါနေပါလားလေခါနေတာလေလေသိင်ကြီးဘလေးသိင်ကြီးဘလို့ဖြစ်နေမသိလေသိင်ကြီးသူကအရာအဲ့ဒါလေလက်ကောင်နဲ့ဒီကကြီးကအပေးကြတယ်လေဟိုးကကောင်းပါတယ်ကသူကလေမန်တာတီးပါဗျာဘိုးရကကြည့်ကောင်းပါညွှန်းညွှန်းလေးကြည့်ကောင်းပါလေမန်တာတီးပါဗျာကျော်ကြီးဘာတွေဖြစ်နေလဲတဲ့ဟုတ်ပါတယ်ဗျာကျော်ကြီးကောင်းပါလေဗျာဒုတကောင်းပါလေဗျာဤတော့ရုံးလာပါပြီကိုရကြည်ကောင်းလာပါဗျ 11:30 ပါဗျကောင်းပါတယ်ကကြညတိထိုးတော့ပါဗျတတိဩတော့ပါဗျသူတထိုးမှာပါဗျအာသူတလုံးနေပါလေဗျာဘာမှမပါဘူးဘာတော့မန်းတာဘာတော့
ကြနိုင်ရောလေခွာတော့တော့တဲ့ပါတဲ့ပါလေဟိုးဘာမဟုတ်လားဘာမဟုတ်လားခြာလေတော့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